ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሓይሳም መተንስየትነ ዮም 10 ሰብተምበር ሰነት 2021 ጅምዐት ቱ። ከናይ ዮም ክርን ሰእዮብ እግል ነንበት አክባር እግል እቅራ እግልኩም ክስል ፈርስ አክባር። አሜሪካ ሐርብ አቶብያ ለከስስ ምስል መነዘመት ምጅልስ ቅራን ወእትሓድ አውሮበ ሀድገት። እግል ተድሪብ ዐስከሪ እንዴ ትበህለው አስክ ኤረትርያ ለትለአከው ዐሳክር ሶማል፣ ሰበቶም ተአምር ዐለት ለትበህለት ዕዱ አምን ወጠን ወመኻበራት ሶማል ላታ ሻበት፣ ህውየቶም ለኢተአመረት አንፋር ቀተለት። ለዐበይ ርእስ አክባር ሰመ ጸንሐኩም፣ ተፋሲል ልተላሌ እግልኩም። አሜሪካ ሐርብ አቶብያ ለከስስ ምስል መነዘመት ምጅልስ ቅራን ወእትሓድ አውሮበ ሀድገት። አሜሪካ ሐርብ ትግራይ እብ ህድግ ሰላም እግል ልትባላሕ አብጠሮት ዛብጥ እንዴ ገብአ፣ ሰዳይት እንሳንየት ሰኒ እግል ትብጻሕ ለከስስ ምስል መነዘመት ምጅልስ ቅራን ወእትሓድ አውሮበ ቱ ህድግ ለወዴት። ቀደም እለ፣ እት ኢትዮጵያ ወድወል ግዋሬ ዝያረት ለወዳ ፍንቱይ ልኡክ አሜሪካ እት ቀር አፍሪቅያ፣ እት ዮም 1 ሰብተምበር ምስል አሚን ዓም መነዘመት ምጅልስ ቅራን እብለ ቀድየት ለከስስ ሃድግ ዐለ። እምበል እሊመ፣ ለፍንቱይ ልኡክ ምስል ሙዲር መአሰሰት ሰዳይት አሜሪካ ሰንታና ፓወር ወፍንቱይ ልኡክ እትሓድ አውሮበ እት ቀር አፍሪቅያ ወዚር ኻርጅየት ፊንላንድ ፔካ ሃቪስቶ ሕድ ለትሸቢህ ንቃሽ ዋዲ ክም ዐለ ሐበረ። እት ኢትዮጵያ አብጠሮት ዘብጥ እግል ልግበእ ወኩሎም ጀሃት እት ጣውለት ሰላም እግል ለአቅብሎ ድቆጣት ወዴ ለህሌት አሜሪካ፣ ኤረትርያ ዴሻ ምን ትግራይ እግል ተአፍግር ክል ዶል እንዴ ተሐዝር ጸንሐት ተ። ዲብ ትግራይ ጀራይም ቀትል፣ ቃጨፎት ወብዕድ ድድ እንሳንየት ላቱ አፍዓል ወደ እንዴ ትበህላ ለልሸኬ ዴሽ ኤረትርያ፣ ምን ሐዲስ አስክ ትግራይ አቅበሎቱ ሹቁላ ክም ሀላ አሜሪካ ሸርሐት። እግል ተድሪብ ዐስከሪ እንዴ ትበህለው፣ አስክ ኤረትርያ ለትለአኮ ዐሳክር ሶማል እብ ሰበቶም ተአምር ዐለት ለትበህለት ዕዱ አምን ወጠን ወመኻበራት ሶማል ላታ ሻበት እብ ህውየቶም ለኢተአመረት አንፋር ቀተለት። እለ አክራን ተሕሊል ፈራሕ ለትትበህል ወለት 24 ሰነት ነፈር መኻበራት ወበዐል መቅደረት ሸበከት ተክኖሎጂ ላተ፣ ምን ዮም 26 ዩንዮ ህውየቶም ለኢተአመረት አንፋር ቅጥፍት ክም ዐለት ልትአመር። እትለን ለሐልፈየ አምዔላት ላኪን እንደ ሞተት፣ ግናዘታ ልክፍት ክም ትረከበት፣ አምን ወጠን ሶማል ሐቆለ አከደ። እላ ምን ሰነት 2017 ዕዱ አምን ወጠን ወመኻበራት ለዐለት ኢክራን ተሕሊል፣ ሐረከት አሸባብ እንዴ አቅተጠፈታ ክም ቀትለታ መክተብ አምን ወጠን ወመኻበራት ሶማል ሕቡር ሀላ። ሐረከት ሸባብ ላኪን፣ ቀደም እላመ ጌመይት መዲነት መቃዲሾ ለዐለት አንሳይት ክም አቅተጠፈት ወክም ኢቀትለተ እንዴ ሐበረት፣ ምን እቅትጣፍ ወቀትል እለ ሻበት ነፍሳ ብርእት ህሌት። ምን ሸዐብ ድቁጣት መጽኡ ለሀላ ርኢስ ውዘራእ ሶማል ሐሰን ሮብሌ፣ እግል መስኡል መኻበራት ሶማል ያሲን ፉአድ፣ እብ ሰበት እለ ጀሪመት ታምም ተቅሪር እግል ልቀድም ጣልብ ምኑ ሀላ። እብ ሰበትለ ተድሪብ ዐስከሪ እግል ልትሀየቦ እስክ ኤረትርያ ለጌሰው ዐሳክር ሶማል ኸበር ለቡ ወሰኒ ወአማን ለደሌ ያሲን ፈአድ፣ ሰበት እለ ቅትልት ለህሌት ዕዱ መክተቡ ላታ ሻበት ወላ ምስል ኤረትርያ ልትጻበጥ ቀደይ አምን ለልትበሀል እግል ርኢስ ውዘራእ ሶማል ተቅሪር እግል ልቀድም እሉ ቱ ሚ ኢፋሉ እት መክሐደ ለህሌት መሰአለት ተ። ሐሰብ መተንስየትነ፣ እግል ዮም ዱሉል ዐለ አክባር ዲብላ ታም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና፣ ዮም ክልኦት መውዱዕ እንዴ ጸበጥነ ማጽአምኩም ህሌና። ሰልፍ፣ እዳይና ዲብ ሕድ ለነአሽር እቱ ወቅት ኢኮን ልቱ ህሌና፣ እት ሐንቴ ለትብለ ርእስ ለአዳሌ ዘዐት ሰእዮብ። ካልኣይ ወደንጎበ ሙደና፣ ቴለል ምጅልስ ወጠኒ ለትከስስ መቃበለት መልሀይነ ዓድል ሳሌሕ ምስል ናይብ ረኢስ ናይለ ምጅልስ አሰይድ መሐመድ ዐሊ ሽዕብ ለወደየ መቃበለት ሳልሳይ ወደንጎበ ክፋል። ታብዐትኩም ወሻረከትኩም ዲብ እንሴ እብ ዘዐት ሰእዮብ እግል ነንብት። እዳይና ዲብ ሕድ ለነአሽር እቱ ወቅት ኢኮን ልቱ ህሌነ። ኤረትርያ ምን እስትዕማር ጋና ምን አወል ወለት በህለት 30 ሰነት ወዴት። ለክም ተእሪክ ሌጠ እግል ልትሀደግ ለዐለት እሉ ልጁእ ወመትፈንጣር ዓኢላት፣ መትፈናታይ ዋልድ ወውሉድ፣ ስርቤብ ወሰፈላል፣ ሰፍረ ወዕርቅነ ላኪን እሊቱ ዘበን እስትዕማር ለለትሐምድ ጋብእ ሀላ። ሱዳን ቅሩብ ኤረትርያ ሰበት ገብአት፣ እግል ዶሉ እብ ልጁእ ዲበ እግል ልጽናሕ ለሐሬ ለዐለ ሸዐብናመ፣ ሰእየት እንደ በትከ፣ ምን ጅኑብ አፍሪቅያ እስክ ኦስትራልያ፣ እስክ ቅብለት ፊንላንድ ወካናዳ፣ ወምን ምፍጋር ጸሓይ ጃፓን ወሩስያ እስክ ላቲን አሜሪካ ትሸተተ። ልጁእ እግል ዶሉ ለተአጸልል እቱ ወለተአተብርድ ልትሐሰብ ለዐለ ዮም፣ ታጅርነ ወሓግነ ልእሉ ብነ ዲብ ድወል ልጁእ እንክዕዩ ህሌነ። እምበል ናይ ድወል ቀርብ ለብዝሓም እነብር እቱ ለህሌነ ድወል፣ ሱዳን፣ ምስር፣ ጅኑብ ሱዳን፣ አቶብያ፣ ርዋንዳ ወኡጋንዳ ብኑይ ለሀላ አብያት ወመአሰሳት ተጃረት ኤረትርዪን፣ ምን ደውለቶም አክል ራይማም ወሰእየት ባትካም ክም ህለው ለለአትከህል ኢኮን። ምን ዮም ፈጅር ተሐይስ፣ ፈጅር ትትፈረጅ እግልነ ገብእ እት ልብል፣ 30 ሰነት ለተሐለመ ሸዐብ ኤረትርያ፣ አክል ለአርድ ጸብሐ እምበል ቃኑን ወፍርድ መሰጃን፣ እምበል ጎማት ወሐብሬ ምን ምድገግሀር እት ሃይሞት ወእሳት፣ እምበል ሕሽመት ወአፍናካት፣ እተ ጡላ ወዕርዳ ለኢልትደሌ ክድመት ዐስከርየት ክምሰል ገብር ሽቅየት ሌጠ እበ መቅርሐዉ። ኩሉ ኤረትሪ ምስተቅበሉ እግል ልጸልምት ሰበት ተሐራ ወትፈረዳ፣ ላመ እግል ተሕሪር ኤረትርያ ገሮቦም ለነቅሰ እንዴ ኢተርፎ፣ ልጁእ ሐረው፣ ከለሰር ገሮቦም ለትደፈነ ወደሞም ለትከዐተ ኤረትርያ ምን ቅባል ለአትቃሙተ ህለው። እሊ ኩሉ ሰበብለ ቃጥፈት መድሐር እብ ሸዐቡ ለኢትከሬት እቱ፣ ወምን ተአሰሰ እስክ ዮም እብ ናይ ዶሉ ሕኩመት ለልሰሜ ጃእር ሕክም ዲክታቶር ክምቱ ልስምዕ ርከብ ለኢተትሐዜ ተ። ለአማን እለ ዲብ እንተ፣ አምዕልከ ክም አርጸት መካቱ ለለአትባዜሕ ወምን ሕድ ለልትፈራተክ ሓዛብ ስያሰት፣ መነዘማት ምጅተማዕ መደኒ ወመአይዲኖም፣ ዶሮም እት ቅድየት ኤረትርያ እብ ኢጃቢ ለልትሀደግ ኢኮን። ተጅሪበት ሽዑብ ብዕድ ምን እንርኤ፣ ሓድረት ሓለት ደውለቶም ምን ትትኬለም፣ ወሕክሞም ምን ዲክታቶርየት ለትኬለመ ቄትላይ ወረሕመት ለአለቡ ምን ልትበደል፣ ውሕደቶም ሰኒ ትተረድ፣ ወተሐተ ጢሾ ንዳል ድድ ዲክታቶር ለተዐገሎ ወቃርሐት ለሌት እሳት ምስል ልስሑነ። ሸዕብ ኤረትርያ ላኪን፣ ኢኮን ቅባል ዲክታቶር ውሕደት እግል ሊዴ፣ እንዴ እሉ ኢበጸሕና፣ ኖስ ኖስና ሕድ እት እንበሌዕ እንነብር ህሌና፣ ወእሊ እግል ለሕክም ዲክታቶር ዕምር ጥዉል ገብአ እሉ። ለፈናትዮም ለሀለ አፍካር እንዴ አጭበበው፣ ቅወት ትርድት በደል በኑ፣ ለጨቢብ አፍካሮም እተ እግል ኖሱ እት ረአስ ቅራር ሃሪእ ባጥር ለሀለ ሸዐብ፣ እብ ሃብ ጨቢብ አፍካሮም ክም ልትቃመድ ወደው። ዲብ እት ልሌት ክርንቱ እግል ትሰመዕ በደል ሰዱ፣ ላመ ክርንቱ እግል ለአስሜዕ ለልትበገስ እብ ትህመት፣ ኩሉ እግል ልእበዩ ወሴምዓዩ እግል ልሕገል ድዱ ልትዐንደቆ። ገሌሆም ህዬ ወዱ ህለው እግል ልትበህሎ፣ እብ ስሜት ሸዐብ ኤረትርያ ጥራቂት ማል ሌጠ ልትፈረሮ፣ ወፈሸል እት ረአስ ፈሸል ሳድፎም። ምን ኩሉ ለተአኬ፣ ሸዐብ እት ዘመን እስትዕማር ለኢረአዩ መትፈናታይ እት ደረጀት ቆምያት፣ ቀባይል ወመናጥቅ ክምሰል ልትከሬ ጋብእ ሀላ። እትለን ለሐልፈያ 10 ሰነት፣ ሕክም ኢሰያስ አፈወርቂ እሴንግ እግል ልንበር ቃድር እቡ ለሀለ ሰበብ፣ ሳብት መአሰሳት ወትርድት ቅወት ስያሰት እንዴ ኢትገብእ፣ ሕውነ ናይላ ዝያድ 30 ባጽሕ ላለ ሓዛብ መዓረዳት፣ አምዕልታ ክእንደ ልትአሰስ ለልትፈራተክ ወሐተ ለኢለአወቄ መነዘማት ምጅተማዕ መደኒ ወእንፍሳላቱ እቡ ትሩድ ሀላ። እንፍሳላት እቡ ወቅብ ባዕድ ህዬ እግል መስለሐት ዲክታቶር ምን ኢገብእ፣ እግል ሸዐብ ኤረትርያ ኩሉ ረእሱ መናፍዕት ክም አለቡ አማን ተ። እተ ተዋስል እጅትማዒ፣ አምበል እግል ሸተቶት ወመትፈናጣር፣ እግል ውሕደት ወመትከምካም ለሸቄ አለቡ። እደይ ዲብ ሕድ ለለአሽር እት ኢኮን፣ ሰእየት ለለህይብ አፍዓል ኢልትርኤ። እት ካርጅ ለህለው ውሕደቶም ምን ኢለተርዶ፣ ሐቴ እዴ እንዴ ገብአው፣ እግል ኦሮት ሀደፍ ምን ኢነአድሎ፣ እሊ ዲብ ሕድ ለአሽር ለሀለ እደይ፣ አስክ አባይ ሸዐብ ኤረትርያ ጋብእ ለሀለ ሕክም ሸዐብየት ምን ኢለአሽር፣ እብሊ ልትርኤ ለሀለ አዋይን ተቅዪር እግል ልምጸእ ምስተሒል ቱ። ሰበት እለ፣ እዳይና እት ሕድ ለነአሽር እቱ ወክድ እንዴ ኢገብእ፣ አክጠኣትና እንዴ ሰይሐና፣ ክል ዎሮት ምኒና፣ ምየ ለትጠለብ እወዴ ህሌኩም ኢኮን እንዴ እምቤ፣ ነፍስነ ለንሰአል እቱ ወክድ ባጽሓም ህሌና። ሓይሳም መተንስያትና እደይና እት ሕድ ለነአሽር እቱ ወቅት ኢኮን ልቱ ህሌና። እት ሐንቴ ለትብል አርእስ ለዳሌ ዘአሰዮብ ተ ለሰማ ጸንሐኩም ወዲብላ ታመት ህሌት። ክርን ሰእዮብ። መርሐበ ብኩም ሓይሳም መተንስየትና፣ ምስል ክርን ሰእዮብ ትልህሌኩም አስክ አዜ ወሙቃበለትና ምስል ሙናድል መሐመድ ዐሊ ሽዕብ ትተላሌ ህሌት። ዕዱ መጅልስ ወጠኒ ወናኢብ ረኢስ اللجنة المركزية في المجلس الوطني። መርሐበ ብከ ሙናድል መሐመድ ዐሊ ሽዕብ። أهلا وسهلا بك أستاذ، كيف حالك؟ መርሐባ። الله يبارك فيك። ግሩም ህሌነ። ሙናድል መሐመድ ዐሊ፣ እተ ሐልፈ ክፋል አው እተ ካልኣይ ክፋል ንትሃገዩ ለዐልነ፣ ሸዐብነ፣ አው ከእንተ ዐመልየት ሙክተጠፊን ንትሃገ ዐልነ ወሚ ተ ለዐዋይቅ ለሳድፍ ለህሌት፣ ለርሳለት እብ ካምል እግል ትብጸሕ ወምነ ህዬ እዕላም፣ ዶር ናይ እዕላም ናይ መጅልስ እንከፎ ክምሰል ዐለ፣ እለ ርሳለት አው ከማን ምሽክለት ናይለ ሙክተጠፊን እግል ለአብጽሐ ዲብ ዳክል፣ ካሰተን ከማን ሸዐብነ ዳክል ለህለ ማዕሉማት ነቅስ ምኑ። ተማም። ብዙሕ ሓጃት ዲቡ ተሃጌከ። እስኪ ሕነ አዜ መስአለት ዐባይ ዲበ ወከማን ምሽክለት እንተ ከማን ዛክረ ዐልከ። ዐደም ተውዕየት ህሌት ዲብ ኩሉ ንሸጣ ናይና ዲብ ካርጅ ለህለ ወዲብ ሸዐብነ ከማን ዳክል ለህላ፣ ዲኩን ዐደም ተውዕየት እግል ተህለ ቀድር። ፈተውዕየት እግል ቲደው አው ከማን ሸዐብ እግል ትነዝሞ፣ እንደ ትነዘመ ሐቴ ኩትለት እንደ ገብአ ዲብ ውሕደት ትትሃገ ዐልከ። ዶር ናይ መጅልስ፣ ያኒ ውሕደት እንደ እንብል ኩሉ ዮም ሸዐብ ኤረትርየ ካርጅ ሀይ ውሕደት፣ ውሕደት፣ ውሕደት ልብል። ምን ውሕደት ተ ለእግለ ቀስድ ህሌከ፣ ያኒ እስኪ ዲብ እለ ወአብረህከ እግልነ። ውሕደት አነ ወእንተ በርናምጅ ሐቴ እግል ልፍገር፣ ሩእየት ዲብለ ቀዳያ ለገብእ ለህለ ዲብ ዐድ እብ ሐቴ ዕን እግል ንግንሖ ወእግል ነክተልፍ ዲብ አለብናኒ። እሊ ንዛም ለወድዮ ለሀላ ፊ ቀዳያ ብዞሕ ሀላ። ክምሰለ ቤልኩከ፣ ውሕደትና ፊ إرساء دولة القانون والعدالة፣ ውሕደት ከማን በራምጅ ዲብ ዐድነ ትትነፈዝ ለህሌት ከፎ እንቀድር እግል ንዳፍዕ ምነ። ውሕደት ሐቴ ተንዚም እንደ ገብአነ ኢኮን። ውሕደት አነ ወእንተ ምስል እንደ ገሴነ ምስል ነማቅርሖ። አምለከ፣ ያኒ ዓኢለት ሐቴ ሙምክን ምን 20 ነፈር ትትከወን። ላኪን ፊ ነሃየ ለሄድ ናያ፣ ያኒ ረአሰ ፍላን ፍላን ገብእ። ላኪን ውላዱ ቶም ኩል ኦሮት ከም አቅርሑ ገይሰ፣ ያኒ በዐል ዓኢለቱ በጀኒቱ መሻክል ለቡቱን። መምሰል ላተ ኤሪትሪያ፣ ያኒ ኩለነ ንሕነ ኤሪትሪያ ኩሉ ለትረፍዕታ ናይ ኩለናታ። ፈናየ ወናይካ እንደ ገብአት ምስል እንደ ገሴና ግድ ንወጅሃ ወናይ። ፈለውሕደት ለመዕንየት እነ ውሕደ ሲያስየ፣ ብማ መዕና ንተፈቅ ዲበ ለበርናምጅና ከፎ ገብእ ለሓጃት ዲብ። እሊ ግድ ትብጻሕ ብዙሕ በርናምጅ ለወዴ ሀለ መጅልስ ወጠኒ፣ ያኒ ፊ ሙነዘማት አልሙጅተማዕ አልመደኒ፣ ሐተ ውሱን ናይለ አዋሰ አዳም ብዙሕ ጀምዐና ወሐዋሊ 860 አወል ሙእተመር ኤሪትሪ ጀሚዕ አሽካል ወአልዋን ሸዐብ ኤሪትሪ ንኡሹ ዐቢሁ ሻረከ ዲቡ፣ ሲያሲይኑ፣ ሽዩኩ፣ አቅሽሽትዩ ዲበ ሙእተመር መጽአ ወረአ ወተሃገ ያኒ። እዘን ለመጅልስ እሊቱ ተፍኪሩ። እሊቱ ተፍኪሩ፣ ያኒ በሐይሱ እኑ ለሸዐብ ሐተ እንደ ገብአ እሊ ቀድየት እሊ ትትፈተሕ ሐዜከ ምን ገብእ፣ ኩሉነ ምስል ንሳህም ዲበ ወንፍተሐ ያኒ። ከምሰለ ቀደም ሽወየ ልባካት ዐልኮ፣ እሊ መጅልስ ወጠኒ ጾር ለጸሩ እላ ብዝሓመ ጻውራም እለው፣ ላኪን ንዓ ምስል አትቃሉ ለጾር ናይነ፣ ያኒ ጾርየ ወጾርከ ሐቴቱ፣ እግል ምን ተካፍሎ ሌከ፣ ንዓ እንገሴ ወዲብ ሐቴ ዲብኒ ለአዝመት ህሌነ ዲበ እግል ንፍገር ያኒ። 30 ሰነት ወንሕነ ገባይነ በዴነ፣ ኢቀደርናኒ እግል ንብጸሕ፣ ከምሰለ በዲር ለበጽሐናሁ፣ ከምሰለ እግሉ ገርኮከ፣ ለንዳል ለናይ ሰነት፣ ናይ ስኒን ለሐልፈ በይኑ ዐለ፣ ለ30 ሰነት ለኡለ፣ ኦሮት ዐዶነ ኦሮት ዐለ፣ ወአባይነ ኦሮት ለዐለ፣ ወለሸዐብ ሐተ እድነ ገብአ ቀድረ 30 ሰነት ዲበ እግል አፍግሮ። አዜ ዲበ 30 ሰነት ለለመጸት ኢቀድራኒ፣ ለእኑ ከምሰለ እግሉ ቤለውከ፣ ያኒ ሐውካ ሑካ ቱ ትትአስለልየከ። ያኒ ሑካ መዕና እዝዲ ንዛምካ ቱ፣ እንታ ቱ ለአምጸካሁ፣ እዘ ኢገበይካ ትብል ህሌካ፣ ሑካ ወእንተ ዲብ ርስ ወርስ ሐቆ በአስኩም፣ ያኒ ገደቦ መጽእ ዲባ፣ ፈመሻክል ለሀላ ከምሰል እሊት፣ ያኒ ምን ትርአት ገሴኩም፣ ናስ ዑቀላ እንደ ገሰው ፍጌኩም፣ ለዓቅል ምን ቱ ለፋህም፣ ክፈል መሻክል ለሐልል ወቀዳዲ ሕለ መጽእ። ፈእብሊ ሰበት እሊ ለውሕደት አና ክና ቱ ለልያ፣ ሕናማ ክና ቱ ለልያ፣ ዲብሊ ቱ ልንሰአይ፣ ለእኑ ውሕደት እብ ቀትብለካ፣ ያኒ፣ ማ አነ ወእንተ ተንዚም ኦሮ እንገብኡ ቅያት ሐተ እንሸክል በህለት ኢኮን። ያኒ፣ ነአምጸ እሊ መሕበር ዲብ ትገሴ ረአይ ከበል፣ ወፍናሃ ለመሕበር እሊ ብላ ቡጊስ፣ ከምሰል በዲር ዐድና በአሰው ምን ገብእ፣ ምስል ልትገሰው መሕበር ወዱ ቀድር ከሩ፣ መጅልስ ወጠኒ ከምሰሌሁ፣ ያኒ፣ አምለካ መጽእ ትገሴ፣ ዲብ ረአይካ ትብል፣ ነፈር ከለአካ ተለውን፣ ወሐቴ ሐምስ ሐምስ ምስል ሐውካ ትብለ። እሊ ቱ ለቀስድ ምኑ፣ ያኒ፣ አምለ ደዋ። ተማም መሐመድ ዐሊ፣ ያኒ፣ ሕነ በርዱ ለሱኣል ምን ጀዲድ ለአብላት መስአለት ናይ ተንዚም አው ከማን ሸዐብነ ምሽክለት ናይ ተንዚም ምን እንደ ትነዘመ ኢሸጌ፣ እንሸጌ ህለን ወእንተ እቡ ውሕደት ተሐዜ ለሌካ ወከማን መጅልስ ተሸገ እግለ ለህለ፣ ለሸዐብ እንደ ትነዘመ እግል ልሽኬ ወእንደ ትነዘመ እግል፣ ያኒ፣ አዜ ሹፍ መጅልስ ምን ተአሰሰ፣ ምን ትስዒናት፣ ያኒ፣ ለእግለ ሸርሕ ዐልኩ ምን 94 አስክ ለሰዓት ለከርተት እንደ ልብል ምን ሙእተመር ዲብ ሙእተመር ለአቴ፣ ወአስክ አዜ ለሸዐብ እግል ልትነዘም ኢቀድረ። ያኒ፣ መሰለን፣ ይምክን መሳኢል ብዞሕ ዐለ፣ ያኒ፣ ፍረስ ዐለ ዲብ ኤረትርያ፣ ያኒ፣ ናይ ተቅይር፣ ናይ ሐረከት ናይ ወድ ዐለ ዐለት፣ ሐረከት ከማን ናይ ሼክ መሐመድ ኑር ሙሰ ዐለት፣ ወቀደማ ከማን ሐረከት ናይ መጅሙዐት አል-15 ዐለት። እሊ ኩሉ፣ ያኒ፣ ለሸዐብ ንዙም ምን ገብእ ዲብ ዳክል፣ ያኒ፣ ለሐረከት ናይ ወድ ዐሊ ይምክን ጃህዘት ለዐለት። ሸዐብ ንዙም ምን ገብእ ባሁ ሻርዕ ፈግረ ዐለ። ላኪን መጅልስ፣ ያኒ፣ አዜ አነ መጅልስ ሐሜ የሌኮን ጠብዐን፣ ላኪን መጅልስ ዲብ እሊ ሸይ እሊ ዳክሉ ተንዚማት፣ ክል መቅደረት ለቦም ተንዚማት ለሀለው፣ ዲብ ዳክል፣ ያኒ፣ ሊነዘመው እቡ አስባብ ዲብ ዳክል፣ ያኒ፣ ሚ ቱ፣ ያኒ፣ ሀል ህቶም ዛቱ ተንዚም ለአትሐዝዮም ህለ ወለ ማል ቱ ለኪን ወደዮም ዲብ ዳክል እግል ልነዝሞ ለኢቀድረው፣ ያኒ፣ ይምክን ዲብለ ረአይከ ወሀብከኒ። ተፈደል ወላሂ ኡስታዝ መሐመድ። ከምሰል ዐደም ውሕደት ቱ። ከፍ ዐደም ውሕደት፣ ያኒ፣ ሐተ፣ ያኒ፣ ኩሉ ዐደም ላ፣ ውሕደት፣ ላ፣ ላ፣ ያኒ፣ ውሕደት ዶል ልብለከ መዕና ኩሉ አነ ተንዚም። ለሸክስ፣ ላ፣ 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 እስመዐኒ ኡስታዝ ዐብደል። እለ ሓጃት እሊ ፊሃ ዐዋምል አምንየ ዐለ ዲበ፣ ወከምሰላ ፊ ናስ ሙዕተቀሊን ዐለው ዲበ፣ ወንዛም ንዛም ሳርም ወዲብለ ሓጃት እሊ ትልሄ አለቡኒ ወቀትል ወልወዴ ወኪደ። ለተንዚማት አልያት ኢወዴትኒ፣ አልያት እትሳል ኢከልቀትኒ፣ ሰበት ህተ ድዒፈት ተ፣ ማል አለባኒ፣ ያኒ ዐላቃተ ምስለ ሸዐበ፣ ለሸዐብ ዛቱ ስቀት አለቡኒ። እግል ሊዴ ምስልከ፣ እግል ሊዴ ምስልከ አነ ቤልኮከ ምን ገብእ ደሩሪ አነ እበ ህሌክ ተፍሸግ ለርኤከ ብዬ፣ ሚ ተ ለወድዕ ለህለ፣ እንተ ዐመሊ እንተ ወለ ዐመሊ እንተ። ለሸዐብ ዛት ልታብጽሑ እለ አካን እለ ከምሰለ እግሉ ሸርሐኩ እግልከ፣ ይሕታጅ ምነክ ጅሁድ፣ ያኒ ጅሁድ ለትሐዜከ፣ ለጅሁድ ሚ ትመስለከ፣ ያኒ፣ ለሸዐብ ዳክል ለሀላ አብሶሉትሊ ማ ዐንዱ ማዕሉማት፣ ወታብጽሑ ሐዜከ ምን ገብእ ኢነስእ ምንካኒ። ለእኑ ፊ ሓለ አምንየ መውጁደ ሸዲደት አልቀስወ ህሌት እቱ ልትዓመል እበ ለንዛም። ንስበት ለንዛም 90% ምን ሚዛንየት ደውለት ዲብ ጀሃዝ አምን ገይስ፣ 90% ዲብ ተንምየት፣ 10% ተንምየት ገይስ ዛቱ። 90% ለግሩሹ ኩለ ዲብ አምን ቱ ልትገይስ፣ ያኒ ሐሰት ዲብ ሱዳን፣ ዲብ አውስትራልያ፣ ዲብ አይ መካን 24 ሳዐ ጡል ነሃር ግዋለ፣ ያኒ ማ ዐንዱ ሹቁል ሐተ ለቡድ፣ በስ አምን ቱ ጡል ሙታበዐ ወጀሳስ ወፍላን ሚ ቤለ ወዐላን ሚ ቤለ ወክለ እሊ ሹቁሉ ሐበተ ለቡድ። 90% እምካንያተ ደውለት ለደሀብ ናይ ቢሸ ልግበእ ወደሀብ ናይ አይ አካን ምነ ለፈግር ዲብ ኤሪትሪያ፣ ኩሉ እሊ ዩስተክደም ዋሕድ ፊ ኢዝላል ሸዐብ ኤሪትሪ። ኢዝላሉ፣ ውላድከ ነስዎ ምንከ ወዲብ ጄሽ ተአቴ። ጄሽ ተአምር ጠብዓን፣ ማ ትግደር ተተስል ብሻብ ትናቅሾ። ማ ዐንዱ እምካንያት ተንዚምየ እግል ትነዝሞ ሐዜከ ምን ገብእ፣ ዱባጥ ልቡሎም ዲብ ኤሪትሪያ አለቡኒ። ዳብጥ ልቡለ ዲብ ኤሪትሪያ አለቡኒ። አነ ዲብ ሚ ትመስለከ እለ ሓጃት እሊ፣ ሱኣል እሊ ሱኣል ዐቢ ቱ፣ ወየሕታጅ ኢላ ድራሳ ወኢጃበቱ፣ መዓ ምሩር ዘመን መምክን ካልእ መረት ልቃእ ወዲ ዲቡ እንዳግም ዲቡ፣ ያኒ፣ አምር ለከፋ ሱኣል ዐቢ ቱ፣ የሕታጅ ኢላ ኢጃበ ሰሪሕ። ጀሚል። ሐቲ ዲበ ተሐመ ዐልከ ሽወ እግለ ኑሸጣ ዲብ ክልኤ ካፈለው ዲብለ ሐርብ እሊ ዳክል ኢትዮጵያ ለዐለት እሊ፣ ልብል፣ አና መፍሩድ ኤረትሪ እግል እግበእ ብዬ እንዲኮን፣ ትግራይ እግል እግበእ አለብዬ ወላ ኢትዮጵ እግል እግበእ አለብዬ። ላኪን ፊ ነፍስ ልወቅት ምናድል መሐመድ ዐሊ፣ አና ክእነ ዶል እብል ወስያስየ አጀኒቼ እንደ ነሰእከ ጅወ አትቦም ሀለ ዲብ ሐርብ። ያኒ አነ ኢከሴኒኒ እግል ኢበል፣ ያኒ ከፎተ ለመስለከ፣ ያኒ ሐተ ምነ ቅሱር ናይለ ተንዚም ኢኮን፣ ያኒ መስለክ ዐመልየት ተንዚም፣ ዐመልየት ተውዕየት፣ ያኒ ቅሱር ዐመልየት ተውዕየት ኢኮን። السياسة فرقي رهن الدولة الإريترية። ኤረትርያ ከምሰል ሐዘ ወድያ። ሐርብ ሱዳን ለአትያ፣ ሐርብ ዲብ ሱርያ ለአትያ፣ ሐርብ ዲብ የመን ለአትያ። لأنه المؤسسة الموجودة في داخل إريتريا ለቃኑን እላነ ኢወዲኮን ለጀብሀት ሸዕብየ ለትትበህል። አምሌከ ለሰብ ለቀውዶ ምስል ዐለው ዲበ ከብዶም ህቶም ቶም እለ ለወደው ያኒ። አነ መስኡልየቼ ኢኮን። እሎም ኤረትርይን ቶም፣ አይወ። እሊ ነፈር እሊ ሕሻሉ እንደ ረሀውሉ ከምሰል ሐዘ ወደ ዲቦ። አሰረዮም፣ ላደደዮም። ምን ቱ ዮም እለ ዲብ ኤረትርያ ፍላን ወፍላን እንደ ቤልካ ተበግሶ ወትገይስ ምስሉ። ሐታ ወድ ዐሊ፣ ለሐረከቱ ሙነዘመት ዐለት ገብእ፣ ላኪን ለጀማዐቱ ለምስሉ ዐለው ወጸዐወ፣ ለጀማዐቱ ለምስሉ ዐለው ኬነወ። إذا ሚ ተ ለሀለ መሳክ፣ هذه المسؤولية ترجع للمؤسسة اللي قاعد تحكم إريتريا፣ ክሎም ለሀለው ዲባ ልቡሎ፣ ላ፣ ንሕነ ኢነአቴነ ጅዋ። መሻክል ኢንወዴኒ። ንሕነ 30 ሰነት ያኺ፣ ለውላድና ዛቱ ለወለድኮ ለወልየ ዲብ ሐርብ አቴከው። ግሚ አቴ። ሚ ቱ ሱኣል? ንሕነ እምብለ ሌነ። እምብለ ሌነ ያ ጀማዐ፣ እሊ ነፈር እኩይ ከይድ ምስልኩም ሀለ። አውዕዎ፣ አፍህምዎ፣ ኩለ ሓጀት። إذن صاحب القرار الأساسي الشخص المسؤول في داخل إريتريا اللي قاعد يقود المؤسسات ለቀውደ ለለ ህቱ ቱ መስኡል ምነ። አነ እብል ሐርብ ላኪን ምናድል መሐመድ ዐሊ፣ ለሐርብ ለዲብ ኢትዮጵያ ለጀሬት ወጄሽ ናይ ኤረትርያ ለአተ ዲበ እብ ቀራር ናይ እስያስ፣ هل ህተ መውቅፍ መሐደድ፣ ያኒ ተትሐዜ ይዐለትኒ፣ ያኒ مش ممكن አነ አጀኒቼ ሐውየ ዲበ ሐርብ እንደ አተው ንሕነ ሐደድና፣ ንሕነ ሐደድና፣ ስምዐና ዓድል፣ አይወ፣ ተሃጌና ወበያናት እምርታ ወተሃጌና ዲብ ልሽሊ ወአድናሁ ወአድና ንዛም ወአድና الحرب። ዮም እለ ለሕነ ሐርብ ኢለሐዜን ተጅርበት 30 60 ሰነት ዲብ ሸዐብ ዮም እለ ለትወለደ 60 ሰነት ለገብአ ዕምሩ አበራ ምን አያም 61 وصولا إلى هذه المرحلة 60 ሰነት ለወዳ እኑ ከራና ጂል የአምር ነፍ ሐያት ሸተልሄኮ አምበል ቀትል ወሐርብ ወሓረዶት ወናይ ما بعرف حاجة አምበል ህረብ የአምኒ። እሊ ነፈር እሊ ከምሰል እሊ ለወዳ አና ንእሸ ይአምን ከም ንኡሽ ትልሁይ አናን፣ እንታመ ከም ንኡሽከ ትልሁይ እንታን፣ ወለ ወሌበ ኩለ ዓለም ዲ፣ ሌለ 60 ሰነት በጽሐት። ወከማን እንዴ ይርዋ ለሰኔት እንዴ ይርዋ ዲብ ዐዶም እንዴ ይትመትዖ በግል ጊሶም እናት። አግኒ፣ ለኑ፣ ሀድ ተጅርበ ናይነ ኩለ ናተ። እዘን ለሸክስ ለጅወ ለሀለ ዛቱ ለመስኡል፣ አነ ኦሮት መስኡል ራክብ ዐልከ፣ ዐቢ መስኡል ምኖም ያኒ። ቤልኮ ያኺ፣ እንተ ወልከ ፍላን ፍላን ተቅሮ ሌከ። ወዘፋ፣ ይትወዘፋኒ ቤለኒ። እግል ይትወዘፋኒ ቤለ። ፈሸቁል አለቡ። ጠይብ፣ እንተ ግማ አቅራካሁ፣ ወእንተ መስኡል እንተ። ሀል ዲበ ጅናከ ግሚ ፈከርካኒ? እግል ሰኒ እግል ትንበር፣ ጅናከ ግራከ ሰኒ እግል ትንበር። ኢቀድራን እግል ጃውብ። እሌ ለሲያሰ ፈርቅ ቃዕድ ይማርስ ሸቅለ ዲ ዐንዱ በራምጅ። እደ ጠብዑ ገብአ። ለጀማዐት ለምስለ ያው በለ አዮ ከፌና። ሕና ገድም ለናደና ወሞትና ወጃርሐነ ፈይር ውላድነ ሰኒ እግል ንንበር፣ ደውለትነ ሰኒ እግል ትንበር፣ እብ ዓለም። ዮም እለ ለእብ ዓለም ሐርብ ትትሐረን ያ ዓድል። እሌ ለፊ ድወል መውጁደ ነጅሐት እቅትሳድየን። ከምሰል ከረ ሰንጋፉራ፣ ከም ድወል ማሌዝያ። እሌ ለእምካንያት ማሌዝያ፣ ከረ ኩርያ፣ ከረ እንደ ሐርብ ኢተአቴ፣ ዮም እሌ ለእምካንያት ምን ክላል ድወል ስምዓተ አስኔት። እምካንያት እንተ እብ ሐርብ ተሐልሎ፣ እብ ሐርብ ትትሐለል፣ እብ ቀትል ትትሐለል፣ እብ መሻክል ትትሐለል፣ እብ ዕልም ትትሐለል። እንተ ዐልሞ። ሐተ ወላሂ ወብላሂ አነ አቅበል ቤክ፣ እንተ እዛ ጅብተ ለይ ግሩሽ መሳንዕ ወዴክ አሽቄከኒ፣ الحالة الاقتصادية بتاعي። ዮም እሌ ለአይ ኤሪትሪ ቢዓኒ። መሰለን እንተ ብትዓኒ፣ ኩሉ መረት ለራትብከ ሰለስ ከፍሎ፣ ቤትከ ወፈዋቲርከ ብትድፈዕ ምኑ፣ وفي نفس الوقت كمان እግለ ዐድከ ዲብ ኤሪትርያ ለው ብትሳዕድ ምኑ። ጠይብ፣ እለ ዐድከ ዲብ ኤሪትርያ ለሀለ ዕስክ ብዶልቱ። ምን እንዴ ለበሳነ ኢፈትሕ እግሎም፣ ሽቁል ኢፈትሕ እግሎም፣ ሸባብ ጣርዘ። መሰለን፣ الخدمة الوطنية معروفة፣ معروفة ተአምርተ ዲብ ዓለም ኩሉ ሰነ ወሰነቴን ተግም 20 ሰነት ወድየ ማ ሀላ። እም ተፈርሀከ። ተማም መሐመድ ዐሊ። እሊ ህግየ ለጠብዐን ትብል ህግየ፣ ያኒ ተውዕየት ቱ ፊ ሐድ ዛቱ፣ ያኒ እብ ራድዮ ናይ ሰእዮብ እግል ሕለፍ ዲብ ዳክል ሸዐብ ኤረትርያ ዐቢ ተውዕየት ቱ ወዐቢ ደርስ ቱ። ፈእስኪ፣ አክር ሱኣል፣ ምናድል መሐመድ ዐሊ፣ ቅያዳት ናይ መጅልስ ዲብ መጅልስ ወጠን ለህለው ቅያደት፣ ዲብ ሚድያ፣ ዲብ ፌስቡክ ልግበእ ወዲብ ካሊ እንደ ዘሀሮ ኪደ ክመ ንዛም፣ ያኒ፣ ኢልዝህሮኒ ወለ ተውዕየት ለእንተ ተህይበ ህሌከ ዮም ዛቱ ቶም፣ ብህላመ ኢኮኒ ወለ ተሐመው ክምሰሉ እስኪ ዲብለ ሽወየ ዳፍዕ እግሎም ወለ ትትከበተ ለእንተቃድ። ወላሂ ሹፍ፣ እት ሚ ትመስለካ፣ ያኒ፣ አነ ሚድየ ዶል እብል፣ ዮም ሌለ ለሚድየ ዛቱ ጠዓም ሳነ። ናም። አምለ ጠዓም ሳነ ዶል እብለካ፣ እንተ ወቀት ትትሃጌ ሸተፍ ኦሮት ለአብለካ፣ ዕዩን ኦሮት መጽአካ፣ ኑዱል ኢኮኒ፣ ዛቱ ገጽ ኢተአምኒ፣ ሙነዘም ኢኮኒ፣ መጽኡ ግሱት ዲቡ፣ ጠዋል የክሰሌው ከመ ወጠዋል ለሸትበከ፣ እንተ በዐል ፍላን፣ እንተ ወድ ፍላን፣ እንተ ያ ክሎም ዛቱ ለምሽክለት ለገብአ ሰንፈከ። ሰንፈከ፣ ወእሊ ዛቱ ክናቱ፣ ዐዱ ክናቱ፣ ወቀቢለቱ ክናቱ፣ ወእንተ ዛቱ አቡየ ዐድ ፍላን ምን ገብአነ አቤኮ፣ እምየ ዮም እትገ ሰዴቶ ዛቱ ወልደተኒ ዲበ ሐራም። ያኒ፣ ከምሰል ቀሰምዕ እንተ አምል ለከ المستوى بتاع الميديا፣ ያኒ፣ ሃብጥ ገብአ ወዋድቅ ቱ፣ ወግድ ትርፍዕወ እሊ ምህመትኩም ቱ። መሰለን፣ እንቱም ከሸባብ ዋዕይን መትቀድሚን ከምሰል አምጽኦ፣ ትሃገው። ንሕነ ንትሃጌ፣ ምን ንትሃጌ? ያኒ፣ ንትሃጌ ንብሎም ያ ጀማዐ፣ ብጠሮ ዲብለ ሕዱድኩም እተ። ላኪን፣ ኦሮት ሀጨቅ ትትሃጌ፣ ሶሪ እግል ኢበላ ለህያለ፣ ከምሰል ወቀልብለከ። ዳ፣ አነ እግል ኢበላከ ሐዘ። መሰለን፣ الميديا بتاعت ህግደፍ፣ አዜ ክጠት ሎም፣ ህግደፋውየን ልብሎም እሎም ናይ ሸዕብየት፣ ናይ ሸዕብየት፣ ምን ድምኖም ሸዕብየት ኢኮን ህግደፍ በሎም። ሸዕብየት መስከነት ወመስኪነት ጌሰት ፍግረት ለፈሎ። እሎም ለምዋድያም ቶም መሰለን። ሚድያ ዋድያም ቶም፣ ግሩሽ እግል ሚድያ ዳፍዑ ልብሎ ፍላን ፍላኒ ተሃገ ልብሎ። እንተ ምስልከ ዲብ ሀለ ለመጽአ ጠዋል ከም ግሩሽ ለህይበ ጠዋል መባሸረተን ቀንጽ ወለሸቁልከ ክሉ በሻክሎ እግልከ። እሊ ትብሎ ህሌከ ክሉ ከደል ነአፈግሮ እግልከ። እንደ መጽአ ዲብ ለሀለ ሐቴ ርኤከ ፈነጥር፣ ፈነጥር፣ ሰሮም ገሌ አጋዝያን ልበል፣ ሰሮም ገሌ ሚታይ ልበል፣ ሰሮ ገሌ ምን ትብል፣ ኩለ ዲ ዕባረ አፍርዕ ወአጅንሐ ብተዓት ሙኻበራት ብተዓት ህግደፍ ወተዋብዖም። ንርእዩ ወንታብዖ ለዐልናቱ ለኩሉ ጠብዓን ኦሮ አመተ ለበ እንተ ዘሀረ ግሩሽ። ፈእንቱም በገ ሲሚናራት ኪተ ዲብ ሸዐብ፣ ያኒ ዲብ ኩሉ ዐለም ወደ ንሕነ ንትላከዮም መስለካ፣ ለሸዐብ ምጋ መስለካ፣ ምግት ይበሎ። ሲሚናራት ወጀህ ለወጅህ መሰለን ዲብ ኦሮባ ለህለው ዐዳት ወላ ወዳዕና፣ ሕና ዲብ፣ ላ፣ ላ፣ ወዳዕና ዲብ ኦሮባ ምገብእ ዋድያም፣ ሕና ዲብ ስዌድ ምገብእ፣ ላኪን ሐተ ብዙም ጋዕድ ነዕመል፣ በስ አዳም ይመጽእኒ። ላ፣ ዙም ይመጽአኩም፣ ላኪን አርድ፣ ያኒ ዐለ አርድ አልዋቅዕ። አርድ ከምሰል ትረኤ ለካ፣ አዜ ለሕማም ለማጽእ ለህላ፣ ንሕነ ብዙሕ ለሕማም ብዙሕ መሻክል ወደ፣ ዝማን ዛቱ እግልነ ዐጠለ ወዓለም ኩሉ ዐጠለ። ዮም ሌለ ደሩሪ እግል ተአምር ብከ እኑ ለሕማም ለማጽእ ለህላ ሕማም ሰዓብ ቱ። ፈብል ሰበት እሊ፣ ያኒ፣ ቢኮን ንሕነ ኢንቀድም እበ እምካንያት ለቤነ። ወባዕዴን ቅያዳት መጠወዓየ፣ መሰለን፣ ኦሮት ሸቅት ረክቦ መስኪን፣ በጥር ምነ ሸቅሉ እግል ልትሃገ ምስል ከልብለከ፣ ክቱ መጠውዕ ቱ፣ ያኒ፣ እንሳን መጠውዕ ወራትቡ ኢታይ፣ ወማ ምትፈረቅ ለሸቁል ዳ፣ ያሬት ትፈረቅ እግሉ፣ እኑ ፈረቅ ቤልከ ምን እምካንያት ለቤነ፣ አነ እግል ሀቦ እግል ኢበሎ፣ ያኺ፣ አካን ፍላን ጽበጥ ጠግዩ እግል ለሀባከ እግል ኢበሎ፣ ይቀድም ያ። ይገብእ። አዜ ወለ እንተ ላሊ ኩለ ሳርካ ምስል የሌከ ምትጠውዕ እንተ ወና ምትጠውዕ ሌከ። ፈጅር الصبح ትትፈረር ቱ ሸቁልከ እግል ዕያልከ ትርፋዕ። ፈምሕታጅ ሽኑ? ያኒ ንሕነ ስክ እላ ያኒ ሚዛነት እግል ንሀብ ብነ፣ ንትበረዕ ብነ፣ ግሩሽ አምጸነ ምን ገብእ፣ ቅያዳት መትፈረቀ ብነ፣ ከምሰል ሐዘው እግል ተሃገው፣ ጊስ አካን ፍላን ተሃገ ትብሎ፣ በዐል ወትረክ፣ ከምሰል በርናምጅ ሀላ፣ ያኒ፣ ተሃገ ኮይስ፣ ጀሚል። ሙናድል መሐመድ ዐሊ፣ ዲብ አክር ለትብለ ከሊመት እግል ተውስየት፣ እግል ሀበከ ፍርሰት። በርናምጅነ እንዴ እንደቢ ፍርሰት አዜ ናይከ ተ። ወላሂ ፍርሰት፣ አወለን ሹክረን እግል ራድዮ ሰእዮብ፣ ጠብዓን ለፍርሰት ለሀቤኒ እግል እትሃጌ ወያኒ ሶቼ እግል አብጽሕ እግል ሸዐብነ በር ለሀላ ወጅወ ለሀላ ወለእብለ ሓጀት ሐቴ ያ ጀማዐ ያኒ መጥሉብ ምነነ ንዳልነ ነአተላሌ፣ ንብጠር ምስለ ከጥ ለወጠኒ ለሀለ እግል እንሳዕዶ አካን እግል ልብጸሕ፣ እግል ንብጸሕ ኩለነ፣ ምሽቱ እግል ልብጸሕ ኩለነ እግል ንብጸሕ፣ ወእሊ ያኒ መሻክል ለሀለ ከፎ እንቀድር እግል ንፍትሖ። እሊ ቱ ተውስየት ናዬ፣ ወሹክረን ጀዚለን እግል ራድዮ ሰእዮብ ወእግል ዓድል ሳልሕ ለፍርሰት ለአቴሐከ ለሀብከኒተ፣ ወእንሻአላህ እብ ሰኔት ትትረኤ ወዐድነ እብ ሰላም እንበጽሕ ያኒ እንሻአላህ። ሹክረን፣ ሕናመ እብ ዶርና እንሸክረከ፣ ሙናድል መሐመድ ዐሊ ሸዕብ፣ ወእንሻአላህ ንዳልነ ልተላሌ፣ ሊሪም ወልሕጨር እንዲኮን ዐውቴ ላዝም ቱ እንሻአላህ። ሹክረን ጀዚለን ሓይሳም መተንስየትነ፣ በርናምጅነ ሙቃበለት ምስል ሙናድል መሐመድ ዐሊ ሸዕብ ለወዴናሀ ዲብ እለ ከለሰት። ሰላም ዐለይኩም ወረሕመቱላሂ ወበረካቱ። ኬረን ሰእዮብ። መካዚኖ ታላንዲኖ ሶሚ ሰዋኪኖ ታላንዲኖ። ወለት መካዚኖ ታላንዲኖ ሶሚ ሰዋኪኖ ታላንዲኖ። ወለት መካዚኖ ታላንዲኖ ሶሚ ሰዋኪኖ ታላንዲኖ። ወለት መካዚኖ ታላንዲኖ ሶሚ ሰዋኪኖ ታላንዲኖ። ግርም ክም በዳለ ቀማጅሌ ሶሚ ትበስራረ ቀማጅሌ። ራሳ ክሽንዳል ቀማጅሌ ክምሰል ዲማይ ካሪ ቀማጅሌ። አልሀወይ ተርገዝኮ ቀማጅሌ እት ወታሰርኮ ቀማጅሌ። የዐሬኮ ብክ ቀማጅሌ ሾከን ደራገክ ቀማጅሌ። ሸገር ኪሮ ሸገሪ ውላድ ሳለት በከሪ ቶባ ሸለኪ ቦይ ደነት። ሸገር ኪሮ ሸገሪ ውላድ ሳለት በከሪ ቶባ ሸለኪ ቦይ ደነት። ወልዋል ሀዋ ወለወል ገሮብ ገባ ሸገልል ቶባ ሸለኪ ቦይ ደነት። ሸገር ኪሮ ሸገሪ ውላድ ሳለት በከሪ ቶባ ሸለኪ ቦይ ደነት። ወልዋል ሀዋ ልውሊ ግሰት ልዕበር ትሉሊ ቶባ ሸለኪ ቦይ ደነት። ሸገር ኪሮ ሸገሪ ውላድ ሳለት በከሪ ቶባ ሸለኪ ቦይ ደነት። ወለት መካዚኖ ታላንዲኖ ሶሚ ሰዋኪኖ ታላንዲኖ። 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 ግርም ክም በዳለ ቀማጅሌ ሶሚ ትበስራረ ቀማጅሌ። ራሰ ቅሽንዳል ቀማጅሌ ክምሰል ዲማይ ካሪ ቀማጅሌ። ሸገር ኪሮ ሸገሪ ውላድ ሳለት በከሪ ቶባ ሸለኪ ቦይ ደነት። አልሀወይ ተርገዝኮ ቀማጅሌ እት ወታሰርኮ ቀማጅሌ። የዐሬኮ ብክ ቀማጅሌ ሾከን ደራገክ ቀማጅሌ። ሸገር ኪሮ ሸገሪ ውላድ ሳለት በከሪ ቶባ ሸለኪ ቦይ ደነት። ላሌ ኖሪት ለራሳ ሮክ ወአልባሳ ኖሪት ለግሬና ሰንደል ወጥርቴና ራሳ ኩመዝሩራ ላልባ ምስል ዞላ ሸሊ ረስቀታ እብ ልብ የሸተታ ኖሪት ለራሳ ሮክ ወአልባሳ ኖሪት ለግሬና ሰንደል ወጥርቴና ወክርክሪ እተ ረአሰ ክሪ ወክርክሪ እተ ረአሰ ክሪ ደራርዮ ምንኪ ለካኪፎ ምንኪ ኖሪት ለራሳ ሩቅ ወአልባሳ ኖሪት ለግሬና ሰንደል ወዕጥርቴና ራሳ ከመዝሮራ ላልባ ምስል ዞላ ሸሊ ረስቀታ እብ ልብ የሸተታ ወክርክሪ እተ ረአሰ ክሪ ወክርክሪ እተ ረአሰ ክሪ። ኖሪት ለራሳ ሩቅ ወአልባሳ ኖሪት ለግሬና ሰንደል ወጥርቴና ራሳ ኩመዝሩራ ላልባ ምስል ዞላ ሸሊ ረስቀታ እብ ልብ የሸተታ ኖሪት ለራሳ ሩቅ ወአልባሳ ኖሪት ለግሬና ሰንደል ወጥርቴና ወክርክሪ እተ ረአሰ ክሪ ወክርክሪ እተ ረአሰ ክሪ ደራርዮ ምንኪ ለካኪፎ ምንኪ ኖሪት ለራሳ ሩቅ ወአልባሳ ኖሪት ለግሬና ሰንደል ወዕጥርቴና ራሳ ከመዝሮራ ላልባ ምስል ዞላ ሸሊ ረስቀታ እብ ልብ የሸተታ ኖሪት ለራሳ ሩቅ ወአልባሳ ኖሪት ለግሬና ሰንደል ወዕጥርቴና ወክርክሪ እተ ረአሰ ክሪ ወክርክሪ እተ ረአሰ ክሪ ደራርዮ ምንኪ ለካኪፎ ምንኪ ኖሪት ለራሳ ሩቅ ወአልባሳ ኖሪት ለግሬና ሰንደል ወዕጥርቴና ራሳ ከመዝሮራ ላልባ ምስል ዞላ ሸሊ ረስቀታ እብ ልብ የሸተታ ወክርክሪ እተ ረአሰ ክሪ ወክርክሪ እተ ረአሰ ክሪ። ታመት መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። አሜሪካ ሐርብ አቶብያ ለከስስ ምስል መነዘመት ምጅልስ ቅራን ወእትሓድ አውሮፓ ሀድገት። አሜሪካ ሐርብ ትግራይ እብ ህድግ ሰላም እግል ልትባላሕ አብጠሮት ዛብጥ እንዴ ገብአ፣ ሰዳይት እንሳንየት ሰኒ እግል ትብጻሕ ለከስስ ምስል መነዘመት ምጅልስ ቅራን ወእትሓድ አውሮፓ ቱ ህድግ ለወዴት። ቀደም እላ፣ እት ኢትዮጵያ ወድወል ግዋሬ ዝያረት ለወዳ ፍንቱይ ልኡክ አሜሪካ እት ቀር አፍሪቅያ፣ እት ዮም 1 ሰብተምበር ምስል አሚን ዓም መነዘመት ምጅልስ ቅራን እብለ ቀድየት ለከስስ ሃድግ ዐላ። እምበል እሊመ፣ ለፍንቱይ ልኡክ ምስል ሙዲር መአሰሰት ሰዳይት አሜሪካ ሰንታና ፓወር ወፍንቱይ ልኡክ እትሓድ አውሮፓ እት ቀር አፍሪቅያ ወዚር ኻርጅየት ፊንላንድ ፔካ ሃቪስቶ ሕድ ለትሸቢህ ንቃሽ ዋዲ ክም ዐለ ሐበረ። እት ኢትዮጵያ አብጠሮት ዘብጥ እግል ልግበእ ወኩሎም ጀሃት እት ጣውለት ሰላም እግል ለአቅብሎ ድቆጣት ወዴ ለህሌት አሜሪካ፣ ኤረትርያ ዴሻ ምን ትግራይ እግል ተአፍግር ክል ዶል እንዴ ተሐዝር ጸንሐት ተ። ዲብ ትግራይ ጀራይም ቀትል፣ ቃጨፎት ወብዕድ ድድ እንሳንየት ላቱ አፍዓል ወደ እንዴ ትበሀላ ለልሸኬ ዴሽ ኤረትርያ፣ ምን ሐዲስ አስክ ትግራይ አቅበሎቱ ሹቁላ ክም ሀላ አሜሪካ ሸርሐት። እግል ተድሪብ ዐስከሪ እንዴ ትበህለው፣ አስክ ኤረትርያ ለትለአኮ ዐሳክር ሶማል እብ ሰበቶም ተአምር ዐለት ለትበህለት ዕዱ አምን ወጠን ወመካበራት ሶማል ላታ ሻበት እብ ሆየቶም ለኢተአመረት አንፋር ቀተለት። እለ አክራን ተሕሊል ፈራሕ ለትትበህል ወለት 24 ሰነት ነፈር መካበራት ወበዐል መቅደረት ሸበከት ተክኖሎጂ ላተ፣ ምን ዮም 26 ዩንዮ ሀውየቶም በይተአመረት አንፋር ቅጥፍት ክም ዐለት ልትአመር። እትለን ለሐልፈየ አምዔላት ላኪን እንደ ሞተት ግናዘታ ልክፍት ክም ትረከበት፣ አምን ወጠን ሶማል ሐቆለ አከደ። እላ ምን ሰነት 2017 ዕዱ አምን ወጠን ወመካበራት ለዐለት ኢክራን ተሕሊል፣ ሐረከት አሸባብ እንዴ አቅጠጠፈታ ክም ቀትለታ መክተብ አምን ወጠን ወመካበራት ሶማል ሕቡር ሀላ። ሐረከት ሸባብ ላኪን፣ ቀደም እላመ አገይመይት መዲነት መቃዲሾ ለዐለት አንሳይት ክም አቅጠጠፈት ወክም ኢቀትለተ እንዴ ሐበረት፣ ምን እቅጥጣፍ ወቀትል እለ ሻበት ነፍሰ ብርእት ህሌት። ምን ሸዐብ ድቁጣት መጽኡ ለሀላ ርኢስ ውዘራእ ሶማል ሐሰን ሮብሌ፣ እግል መስኡል መካበራት ሶማል ያሲን ፉአድ፣ እብ ሰበት እለ ጀሪመት ታምም ተቅሪር እግል ልቀድም ጣልብ ምኑ ሀላ። እብ ሰበት ለተድሪብ ዐስከሪ እግል ልትሀየቦ እስክ ኤረትርያ ለጌሰው ዐሳክር ሶማል ከበር ለቡ ወሰኒ ወአማን ለደሌ ያሲን ፉአድ፣ ሰበት እለ ቅትልት ለህሌት ዕዱ መክተቡ ላታ ሻበት ወላ ምስል ኤረትርያ ልትጻበጥ ቀደይ አምን ለልትበህል እግል ርኢስ ውዘራእ ሶማል ተቅሪር እግል ልቀድም እሉ ቱ ሚ ኢፋሉ እት መክሐደ ለህሌት መሰለት ተ። ሐብረያ፣ ዕንታት ግሩም ወገቦ ምን ለአለም ጅገር ደፍነያ፣ ኢትተለይ መርወሓት ላማ ረቢ መነያ፣ ላማ ረቢ መነያ። ባል ነግሬ ላሊ በራበራ፣ ሻማት ቅሩብ የትሓበራ። እለንታ ቸለምለም ባልቱ ግብር ነስአያ፣ እለንታ ቸለምለም ባልቱ ግብር ነስአያ። ከፎ ሸነኒት ወዴ ረቢ ግርመት ሀበያ፣ ከፎ ሸነኒት ወዴ ረቢ ግርመት ሀበያ። እንታ ግሩም ወገቦ ለአል ጅገር ደፍነያ፣ እንታ ግሩም ወገቦ ለአል ጅገር ደፍነያ። ኢትተለይ በርዋሓ ላማ ረቢ መነያ፣ ላማ ረቢ መነያ። ባል ነግሬ ላሊ በራበራ፣ ሻማት ቅሩብ የትሓበራ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።